ໂອເຄ ສະຫວັດດີນະເພື່ອນໆ ສຳລັບຄລິບນີ້ກໍຈະມາແນະນຳກິດຈະກຳເພັດຟຣີ ຫຼື ເພັດໂປຣໂມຊັນນັ້ນເອງ. ອັນນັ້ນກໍຄືໂຕນີ້ນະເພື່ອນໆ ຢ່າລືມເຂົ້າມາທຳພາລະກິດ ແລະກໍຮັບພາລະກິດ. ສຳລັບເພື່ອນໆຝັ່ງໄທ ຜູ້ເລ່ນໃໝ່ອາດຈະຍັງໄມ່ຮູ້ວ່າມີໄວ້ທຳອະໄລເພັດນີ້ນະ ກໍຄືເປັນເພັດໂປຣໂມຊັນນະເພື່ອນໆນະ ສຳລັບຄົນທີ່ຍ້າຍມາຈາກເກມ R ເນາະ ກໍຄືເພັດນີ້ນະ ມັນຈະມີມູນລະຄ່າເທົ່າກັບເພັດນີ້ນະເພື່ອນໆ. ສົມມຸດເພັດໂປຣໂມຊັນ ຫຼື ເພັດທອງນີ້ນະ ມັນມີ 20 ໃຊ່ໄໝ ກໍເທົ່າເພັດເຮົາ 20 ແຕ່ມັນຈະມີເວລາຈຳກັດໃນການໃຊ້ ກໍຄືມັນຈະຊື້ຂອງໄດ້ທຸກຢ່າງໃນຮ້ານຄ້າທີ່ມັນເອົາມາຂາຍ. ຢ້ຳວ່າທີ່ມັນເອົາມາຂາຍ ກໍຍົກຕົວຢ່າງຄືພວກສະກິນລະດັບອີປິກ ຫຼື ລະດັບພວກນີ້ແຫຼະ. ທີນີ້ຫຼັງຈາກເຮົາທຳພາລະກິດ ເຮົາຕ້ອງທຳພາລະກິດຮັບຂອງໃຫ້ໄດ້ເພັດໂປຣໂມຊັນ ຫຼື ເພັດທອງ ຢ່າງໜ້ອຍໃຫ້ໄດ້ປະມານ 600 ເນາະເພື່ອນໆ 600 ໂທເຄັນ ຫຼືວ່າ 600 ເພັດນັ້ນແຫຼະ. ເນຍ ເພັດນີ້ ຢ່າງໜ້ອຍເຮົາຕ້ອງໄດ້ 600 ຂຶ້ນນະເພື່ອນໆ ແລ້ວໃຫ້ເຮົາມີເພັດນີ້ ເພັດຟ້ານີ້ແຄ່ໜຶ່ງເພັດ ແລ້ວເຮົາສາມາດຊື້ສະກິນລະດັບອີປິກໄດ້ເລີຍ. ແນະນຳໃຫ້ເພື່ອນໆເຂົ້າມາເກັບສະສົມໄປເນາະເພື່ອນໆເນາະ. ສຳລັບພາລະກິດມັນກໍໄມ່ຍາກນະເພື່ອນນະ ແຄ່ຫຼິ້ນກັບເພື່ອນ ຈະມີໃຫ້ທຳພາລະກິດແຕ່ລະວັນນັ້ນ ກໍຈະເປັນການເຕີມເພັດເທົ່າໃດກໍໄດ້ ຫຼື ຈະຫຼິ້ນກັບເພື່ອນກໍໄດ້ນະ ຄືເຮົາຕ້ອງເກັບສະສົມໄປເລື້ອຍໆ ເພາະວ່າມັນຈະໃຊ້ໄດ້ທັງກິດຈະກຳແຟນນີສະກິນລີເຈນດ້ວຍ ມັນໃຊ້ໄດ້ທຸກຢ່າງເລີຍ. ສຳລັບເພັດນີ້ນະ ກໍຄືຖ້າເພື່ອນໆຄົນໄຫນຍັງໄມ່ເຂົ້າໃຈ ກໍຄືແນະນຳທຳພາລະກິດເກັບໄປເລື້ອຍໆ ຫຼັງຈາກມັນເປີດໃຫ້ຊື້ ດຽວພີ່ຈະມາທຳຄລິບອັບເດດອີກທີໜຶ່ງນະ. ຢ່າລືມເຂົ້າມາເຮັດພາລະກິດຮັບເພັດທອງນະເພື່ອນໆ ກໍຄືຫຼັງຈາກມັນເຂົ້າມາໃນນີ້ ຮ້ານຄ້າມັນຈະຊື້ໄດ້ທຸກຢ່າງເລີຍເນາະທຸກຄົນ. ແລ້ວທີນີ້ພິເສດ ປີນີ້ນະຈະວັບໄອ້ນີ້ດ້ວຍນະ ນີ້ວັບເນຍ ຖ້າເຮົາມີເພັດທອງແລ້ວ ເຮົາຈະໃຊ້ເພັດແທ້ເຮົາແຄ່ໜຶ່ງເພັດ ເພື່ອມາສຸ່ມວັບນີ້ນະ ວັບ ໂອ້ໂຫ ວັບພະລັງອີກວະນີ້ ກໍເທ່ນະ ວັບນີ້ກໍເທ່ນະ. ດຽວກົດມາດູສັກໜຶ່ງອັນ ມີ 3 ວັນ. ໂອເຄ ດຽວມາດູນິດໜ້ອຍ ຖ້າວັບນີ້ ໂອ້ ໂຕນີ້ມັນມີວັບເບັ່ງກ້າມແຫຼະ ຫຼືວ່າວັບມານີ້ ດຽວຄລິບໜ້າຈະມາຈັດອັນດັບວັບທີ່ແບບຄ່ອນຂ້າງແບບນິຍົມ ນີ້ໄປນະ. ໂອ້ໂຫ ໂອ້ໂຫ ປີນີ້ຂອງຕ້ອງມີ ຕ້ອງໄປທຳພາລະກິດເນາະເພື່ອນໆ ຈະເອົາເພັດທອງມາສຸ່ມນີ້ແຫຼະ ເພາະວ່າໄອດີພີ່ນະ ໄອດີຫຼັກຂອງພີ່ນະ ສະກິນມັນມີເຍອະແລ້ວໄງ ສະກິນພວກທີ່ເອົາເພັດຊື້ເອົາກໍມັນໄມ່ໄດ້ຄ່ອຍສຳຄັນ ກໍໜ້າຈະ ຢ່າງວ່າແຫຼະ ເອົາໄວ້ສຸ່ມສະກິນ ຫຼືວ່າເອົາໄວ້ແບບສຸ່ມວັບນັ້ນແຫຼະ ດີສຸດແຫຼະ. ໂອເຄ ຄລິບນີ້ກໍຢ່າລືມນີ້ ຕົງນີ້ນະ ໃຜໄດ້ມືຖືກໍລອງມາຄິງໄດ້ເລີຍ ມີຄົນໄດ້ເຍອະຢູ່. ຖ້າຝັ່ງໄທນະ ຖ້າໄດ້ມືຖືນີ້ດີເລີຍ ເພາະວ່າມັນຈະສົ່ງແບບໂຄດເລັວເລີຍ. ຖ້າເປັນຝັ່ງລາວກໍໜ້າຈະແລກໄດ້ແຕ່ເພັດເນາະ ເພາະວ່າ ແຕ່ຖ້າເຮົາມີທີ່ຢູ່ທີ່ປະເທດໄທ ເຮົາກໍລົງໄດ້. ໃຜເຄີຍໄດ້ມືຖືແລ້ວ ລອງມາເມັ້ນຄິງໄດ້ເລີຍ. ໂອເຄ ຄລິບນີ້ຈະມາຣີວິວປະມານນີ້ນະເພື່ອນໆ ກໍຄືແນະນຳເຂົ້າມາເກັບໄປກ່ອນເນາະ ເພັດໂປຣໂມຊັນ ຫຼື ເພັດທອງ ເກັບໄປສະສົມ ດຽວພໍເວລາມັນເປີດໃຫ້ໃຊ້ ດຽວຈະມາທຳຄລິບອັບເດດອີກທີໜຶ່ງ. ຄືຕອນນີ້ຕ້ອງທຳພາລະກິດກ່ອນ ກໍຄືຫຼັກໆມັນຈະໃຫ້ຫຼິ້ນກັບເພື່ອນເນາະ ສອງຕາ ແລ້ວກໍໄດ້ມາ 15 ລັອກອິນ ຫຼິ້ນຈົບກໍໄດ້ອີກ 10 ນີ້ໄດ້ອີກ 20 ໂຕນີ້. ໂອເຄ ກໍຄືວັນໜຶ່ງເຮົາຈະໄດ້ຢູ່ປະມານ 40 55 55 ເພັດ. ຢ່າລືມວ່າມັນມີມູນຄ່າເທົ່າກັບເພັດແທ້ນະຈ໊ະ. ຈົ່ງເກັບສະສົມໄປຕັ້ງແຕ່ວັນນີ້.